བརྒྱལ་ལ་ཇུ་ལེ། ཡ་ཇུ་ལེ། ཚང་མ་ལ་ཇུ་ལེ། ཚང་མ་དེ་ནས་ང་ཏང་ཚང་མ་ཐུགས་རྒྱུས་ཟིན་ནོག་ཧ་ལེ། དེ་ནས་དེ་རིང་ཕྱི་ཟླ་ཌི་སེམ་བར་རི་ཚེས་པ་3། དེ་ནས་ང་ཏང་ལོ་གསུམ་ནང་ཕ་ལ་ཧ་ལ་ལེ། དེ་ནས་ཡིན་ན་ཟེ་ནི་ཧོལ་བེ་མེ་ནང་ཧ་ལེ། དེ་ནས་ལ་དྭགས་རོལ་དབྱངས་ནོར་ཁ་ལི་དེ་ནས་ཚོགས་པའི་གུ་རུབ་བི་འཐུས་མི་ཚང་མ་དེ་ནས་ཡིན་ན་འཛོམས་མ་མཛད་དེ་ཅིག་ཡིན་ནོག། དེ་ནས་དེ་རིང་ཐེངས་གསུམ་པའི་སྐབས་ལ་ཉེ་ཞ་རང་ཚང་མ་བྱོན་པ་ལེགས། བཀྲ་ཤིས་བདེ་ལེགས། ཇུ་ལེ། དེ་ནས་ལོ་བ་ལོ་ང་ཏང་འཐུས་མི་100་ཟིན་སྐྱོད་དུག་ག་ལ་རེ། སྐྱོད་པ་སང་ད་ཨི་ཙོགས་ཧོལ་ཆེན་མོ་ནི་ནང་ཤོང་ཅེས་ལ་དཀགས་པོ་ཐོང་དུག་ག་ལ་རེ། སྐྱོད་པ་སང་ངས་ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཞུ་ཡིན། མཉམ་པོ་མཉམ་པོ་ཨི་བོ་ཉེ་ཞ་རང་དེ་ནས་ཐུགས་བཟང་ང་སྐུལ་ཡིན། དེ་ནས་དེ་རིང་ཨི་ཧོལ་བི་ནང་གོལ་གོལ་གཅིག་པོ་སྐྱོད་ཅེས་པོ་མེན་པ་ང་ཏང་ཚང་མས་དེ་ནས་ཁག་དེ་ནས་ང་ཏང་ཚང་མས་འགན་བོ་ཧ་ལེ་ལ་དྭགས་སི་ནང་ང་ཏི་ཤེས་རིག་ཕྱུག་པའི་ལ་དྭགས་ཞུ་མེད་ལ་དེ་ནང་དེ་ནས་རྩེས་གླུ་རོལ་མོ་དེ་ནས་ང་ཏང་ལ་དྭགས་སི་ལམ་ལུགས་སྲོལ་ཚང་མ་རྒྱས་ཤུག་ཅེས་པོ། དེ་ནས་མ་འོངས་པའི་རྒྱུད་འཛིན་ཀུན་ལ་ལྟ་ཅེས་པོ། དེ་ནས་ང་ཏང་ཚང་མའི་འགན་ཅིག་མ་ན་ཞུ་དགོས་མེད་ཀྱག། སྐྱོད་པ་སང་ཡིན་ནའང་ནུབ་ར་ན་བཏང་པ། བྱང་ཐང་ན་བཏང་པ། གཤམ་ན་བཏང་པ། དེ་ནས་ལྗོངས་ཚང་མའི་མི་བཞུགས་ས་ནོག་ཧ་ལེ། སྐྱོད་པ་སང་རང་རང་གི་ཡུལ་ལྗོངས་ཀུན་ནི་ནང་རང་རང་གི་ལམ་ལུགས་སྲོལ་བདེ་མོ་བདེ་མོ་མ་ཕྱུག་པོ་ཡོད་དེ་ནོག། དེ་ནས་དེ་ཚང་མ་སྲུང་སེ་བོར་ཅེས་སི་དེ་འགན་བོ་ཕོག་ག་ནོག་ཞུ་སེ་ཞུ་ཅེས་ཡིན། དེ་ནས་ཚང་མ་སང་སྔན་ལ་ཉེ་ཞ་ཚང་མ་དག་ས་གསོལ་ཇ་དོན་ཏེ་ཡོད་དོ། ད་ཨི་སྟིང་ན་ངས་རོལ་མོ་མཁན་ཀུན་ལ་ཞུ་བ་ཀུན་ཡིན། དེ་ནས་དེ་རིང་གི་དེ་ནས་ཨི་སྒྲིག་རིམ་བདེ་མོ་བོ་དེ་ནས་ལྷ་རྔ་ནང་མཉམ་པོ་འགོ་འཛུགས་མཛད་ཅེས་ནོག། དེ་ནས་རོལ་མོ་མཁན་སེང་གེ་རྣམ་རྒྱལ་ནང་ཁྲོ་པ་ཀུན་ནི་ལྷ་རྔ་ས་ལ་ཟ་ཞུ་སེ་ཞུ་ཅེས་ཡིན་ཚང་མ། ཡ།